महारा ए रत्नपुरे आशा महारा लेखि रख परिचय महारा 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 परिचय महारा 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 केमती माड़ी आस मो अरे देखी पारिलिनी हाँ सुनालिया बीरा मो परिचय नागरा अटंती मो पियर तांकरी एक मो अड़ियार प्रियंका नामटी काटे मोहर श्रवण कर नागरा अटंती मो पियर तांकरी एक मो अड़ियाला प्रियंका नामटी काटे मोहरा वीर भरा रस से खरा शुणिल एबे मो परिचय लेखि रख परिचय महारा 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 परिचय महारा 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 हरिपसी सुनिल तो परिचय मोर सतरी मुहे तुम ए रत्नपुर राज्य सेनापति नगर एकमात्र अलिअल झील आम ना तो शुणी हाँ मो ना हूँ प्रियंका आलु नाम सागर रूपर पटान्तर ना वास्तविक मुझे भगवान को धन्यवाद जनाऊँ जे कि तुमको एत सुंदर भाव गढ़ी सतरे हाँ हेले जानू तो कम देखा जाऊन मो ए हाँ कांकी एमती कहूछ कहबिनी तो कौन भल को भल कहबा कौन खराब की ठीक अच्छे रूपसी हाँ खाली प्रियंका हाँ ए हाँ तमें तो मो परिचय पचार हाँ निश्चय हेले मत तम परिचय दबनी आलु मो परिचय देवी ठीक अच्छी तुम्हें जदि एते श्रद्धारे मो परिचय जानिबा के चाहुछ ताहले हृदय रे लेखिकी रख इमा हृदय रे हाँ काहे ना पुनर्बार कहबा को न पड़े जेमिति मो परिचय ताहले सुन तेबे कुह लेखि रख
ପରିଚୟ ମୋହର ଲେଖୁଛି ଲେଖୁଛି ଲେଖୁଛ ଲେଖୁଛି ହୃଦୟରେ ତୋର ଲୋରା ମାମର ଲେଖି ରଖ ପରିଚୟ ମୋହର ହୃଦୟରେ ତୋର ଲୋରା ମାମର ଯୁବରାଜର ଶିର ମନ ଚୋର আভাস জয়ী নাম মোর যুবরাজর শিক মন চোর আভাস জয়ী নাম মোর লেখি রখ পরিচয় মোহর হৃদয়রে তোর লোরা মাবর ରୂପସୀ ସମୟ ମୋ ପାଖରେ ନାହିଁ ତେଣୁ ସଂକ୍ଷେପରେ ଶୁଣ ମୋ ପରିଚୟ ହଉ ତାହେଲେ କୁହ ରାଜ୍ୟ ମୋର ହେଉଛି ରତ୍ନପୁର ତମର ହଁ ତାପରେ ପିତା ମୋର ହେଉଛନ୍ତି ମଣିଭଦ୍ର ଆଉ ମୋ ଜନ୍ମଦାତ୍ରୀ ଜନନୀ ହେଉଛନ୍ତି ଜ୍ୟୋତ୍ସ୍ନାମୟୀ ଆଉ ମୁଁ ହେଉଛି ରାଜପୁତ୍ର ନାମ ମୋର ଆଭାସ ତା ମାନେ ତମେ ଆମ ଏ ରାଜ୍ୟରେ ହଁ ନା ହେଇନଥିବ କାହିଁକି ହେଇନଥିବ କାହିଁକି ହେଇଥିବ ମୁଁ ତ କେବେ ତମକୁ ଦେଖିନି ଏ ରାଜ୍ୟରେ ଆଉ ଆଲୋ ଇଏ ପ୍ରିୟଙ୍କା କଣ କେମିତି ଦେଖିବ ମୁଁ ପରା ଗୁରୁକୁଲ ଆଶ୍ରମରେ ବିଦ୍ୟା ଶିକ୍ଷା କରୁଥିଲି ଏ ମା ସତରେ ହଁ ସେଇଥିପାଇଁ ତ ଏମିତି ସୁନ୍ଦର ଦେଖାଯାଉଛ ଆଉ ନହେଲେ ଏ ରାଜଭବନରେ ଥିଲେ କଣ ଏମିତି ଦେଖାଯାଇଥାନ୍ତ ଇଏ ସେମିତି କାହିଁକି କହୁଛ ହେଲେ ପ୍ରିୟଙ୍କା ହଁ ତୁମେ ହେଉଛ ରତ୍ନପୁର ରାଜ୍ୟର ସେନାପତିର ସେନାପତି ଝିଅ ମୁଁ ହେଉଛି ରତ୍ନପୁର ରାଜ୍ୟର ରାଜାଙ୍କର ପୁଅ ହଁ ଆରେ ବହୁ ଦିନ ପରେ ଆମର ସାକ୍ଷାତ ହେଲା ହଁ ଆଜି ମୁଁ ବହୁତ ଖୁସି ସତରେ ମୁଁ ବି ବହୁତ ଖୁସି ମ ହେଲେ କାହିଁକି କାହିଁକି ନା ହଁ ମୁଁ ତମ ଭଳି ଯୁବକ କେବେ ଦେଖିନଥିଲି ତ ଆଲୋ ଆଲୋ ଏ କାହିଁକି ମତେ ଉପରରେ ଟେକୁଛ ଆରେ ସେତିକି ଥାଉ ତମ କହିବା ହେଲେ ରୂପସୀ ହଁ ଏଇ ଦେଖ ସୂର୍ଯ୍ୟ ଦେବତା ଅସ୍ତ ହେବାକୁ ଯାଉଛନ୍ତି ଏଣୁ ମୁଁ ଚାହୁଁଛି ତୁମେ ରତ୍ନପୁର ରାଜ୍ୟକୁ ଚାଲି ଯାଅ ମୁଁ ଯାଉଛି ନିଘଞ୍ଚ କାନନ ଭ୍ରମଣ କରିବା ପାଇଁ ସତ କହୁଛ ହଁ ଆସୁଛି ପ୍ରିୟଙ୍କା ବିଦାୟ ଏଇ ଟିକେ ଶୁଣ ମ ଟିକେ ଶୁଣ ଏଇ ତମକୁ ଡାକୁଛ ତମକୁ ହଁ ତମକୁ ତମକୁ ହଁ ହଁ ତମକୁ ତମକୁ ହଁ ଆଲୋ ଏ ପ୍ରିୟଙ୍କା କଣ କାହିଁକି ଡାକିଲ କାହିଁକି ଡାକିବିନି ମ କାହିଁକି? ତମେ ଏଇନେ ଆସିଲ ମୋ ପରିଚୟ ଶୁଣିଲା ପରେ ମୁଁ ତମ ପରିଚୟ ଶୁଣିଲା ପରେ ତମେ ଏଠି ଚାଲି ଯାଉଛ ଯେ ଆଲୋ ସମୟ ନାହିଁ ମୋ ପାଖରେ ସେଥିପାଇଁ ଚାଲି ଯାଉଛି ଛାଡ଼ ମ ଆଉ କେବେ ଭେଟିବା ନ ଭେଟିବା କିଏ ଦେଖି ହଁ ଏଇ ହଁ ତମେ ମତେ ପ୍ରଥମ ଥର ପାଇଁ ଦେଖିଲା ମୁଁ ବି ତମକୁ ପ୍ରଥମ ଥର ସତ କଥା ହେଲେ ଗୋଟେ କଥା କହିବି ବୋଲି ଭାବୁଛି ମ ଆଲୋ ତୁମେ ପୁଣି ଗୋଟିଏ କଥା କହିବ ଆରେ କୋଉ କଥା କହିବ କହିଲ କହିବି ଆରେ କୁହ ଶୁଣିବ ଆରେ କୁହ କେବେ ଶୁଣ କୁହ ପ୍ରିୟଙ୍କା ରାଗିବନି ତ ଆରେ କାହିଁକି ରାଗିବି ତମକୁ ଦେଖିଲା ବେଳଠୁ ନା ହଁ ମୁଁ ମନେ ମନେ ହଁ ଭଲ ପାଉଛି ଆଲୋ ଏ ଦେଖିବାର କିଛି କ୍ଷଣ ହେଇନି ଆଉ ତୁମେ ପୁଣି ମନେ ମନେ ଭଲ ପାଇ ବସିଲ ଆଲୋ ଏ ପ୍ରିୟଙ୍କା ହଁ ଏଇଟା କୋଉ ଯୁଗର ଭଲ ପାଇବା କଳି ଯୁଗର ଭଲ ପାଇବା ହଁ ଆରେ ପ୍ରଥମ ଦେଖାରେ କିଏ କଣ କୋଉ ଝିଅ ପୁଅକୁ ଭଲ ପାଇ ବସେ ଆରେ ଭଲ ପାଇବାକୁ ହେଲେ ଦିଟା ହୃଦୟକୁ ମିଶିବାକୁ ହୁଏ ତାହେଲେ ମିଶେଇ ଦଉନ ଏ ମତେ କାହିଁକି ସେମିତି ଭାବିଲେ କହିଲ ପ୍ରିୟଙ୍କା ମାନି ଯାଉନ ଆରେ ଭଲ ପାଇବା ତୁମ ପାଖରେ ରଖ ଏତେ ଲୋକ ଅଛନ୍ତି ବୋଲି ଲାଜ କରୁଛ ତମେ ଏ ପ୍ରିୟଙ୍କା କଣ କାହିଁକି ତୁମେ ସେମିତି କହୁଛ ଭଲ ପାଇବା ନୁହେଁ ପିଲାଦିନ ଆଉ ସେ ପିଲାଦିନର କଥା ଆଉ ମନେ ପକାଅନି ଜାଣିଛ ଆରେ ଏବେ ତୁମେ ପୁରା ନୂଆ ନାଗରୀ ହେଇଛ ଆଉ ଏ କଥା କହୁଛ କାହିଁକି ଏ ପ୍ରିୟଙ୍କା ହଁ କହିବି ଆରେ କହୁନା ନୂଆ ନାଗରୀ ହୀରା ଭୁଲି ଯା ମତେ ପରା ନୁହେଁ ମୋ ପରଦେଶୀ
ଏମିତି ହେଇଛ ଜାଣିଛ? ଭଲ ପାଇଲେ ବେଳେ ବେଳେ ଏମିତି ହୁଏ। ହଁ ହେଲେ ଗୋଟେ କଥା ଜାଣିଛ? କ'ଣ? ଆକାଶର ଜନ୍ମ ହଁ ସାଗରର କଇଁ ତାପରେ ଦି ଜଣକୁ ବହୁତ ଭଲ ପାଆନ୍ତି। ହଁ ହେଲେ କେବେ ମିଶିବାର ଦେଖିଛ? ଆମେ ମିଶିବା କେବେ ବି ସମ୍ଭବ ନୁହେଁ। କାହିଁକି ଜାଣିଛ? କ'ଣ ପାଇଁ? ପିଲା ଦିନର ସେ ଅଭୁଲା କଥା ତାକୁ ମନେ ପକାଇ ମୋତେ ଦେ ନା ବ୍ୟଥା। ପିଲା ଦିନର ସେ ଅଭୁଲା କଥା ତାକୁ ମନେ ପକାଇ ମୋତେ ଦେ ନା ବ୍ୟଥା। ନାହିଁ ସେ ପିଲା ଦିନ ବୃଥାରେ ଦେଖ ସପନ ନାହିଁ ସେ ପିଲା ଦିନ ବୃଥାରେ ଦେଖ ସପନ ଦେଖନା ସେ ଚାନ୍ଦିନୀ ଆଲୋ ଜବା ଅଧରା। କାହିଁକି ଏମିତି ହେଉଛ? ଏ ପ୍ରିୟଙ୍କା ନୂଆ ନାଗରୀ ହୀରା ଭୁଲି ଯା ମତେ ପରା ନୁହେଁ ମୁଁ ପରଦେଶୀ ଦେବିନି ତତେ ଧରା। ହ୍ୟାଲୋ ପ୍ରିୟଙ୍କା ଆଗରୁ ଶୁଣିବି ଥିଲି ଦେଖିବି ଥିଲି ବାଘ ଛେଲି ପଛରେ ଗୋଡ଼ାଏ ହେଲେ ଜୀବନରେ ପ୍ରଥମ ଥର ଦେଖୁଛି ଗୋଟାଏ ଛେଲି ବାଘ ପଛରେ। ହଁ ଏ ମୋ ଛେଳି ହଁ ମୋ ଛେଳି ଆଉ ଛେଲି ଏ ଭଗବାନ ତମେ ଲୋକଙ୍କୁ ଲାଜ କରୁଛ ବୋଲି ମତେ ଭଲ ପାଇବାକୁ ଏମିତି କହୁଛ। ଇଏ କାହିଁକି ସେମିତି କହୁଛ? ଏ ହଁ ରସ ରସିକା ତାପରେ ଆରେ ମୁଁ ରସ ରସିକା ନୁହେଁ ମୁଁ ହେଉଛି ଆଭାସ। ମୁଁ କେତେବେଳେ ମନା କଲି? ଆଉ କଣ ମୁଁ ତୁମର ରସ ରସିକ ପ୍ରେମିକା ଏଇ ସବୁ କଣ କହି ଯାଉଛ? ହେ ମା ରସ ରସିକା ରସ ରସିକା ତେରା ସରାଜା କର নীলাজ মধন কর নীলাজ রস রসিকা তেরা সরাজা কর নীলাজ মধন কর নীলাজ তুমি মো সপনা তুমি মো জীবন তুমি মো সপনা তুমি মো পরাণ তুমি মোরা বদ বদ মধুকর করণী লাজা গোধন করণী লাজা রস রসিকারে রস রাজা করণী লাজা মসুনা করণী লাজা
भी देख देख एमती सुंदरी झीटी तुम सामने अच्छी आ तुम ताको मना कर आलो आलो ये कौन तुम सुंदर चेहरा को मु कण नहीं खाइबी अरे तुम भली सुंदरी झी मोर दरकार नहीं तुम जब मना कर कौन कर जानी अरे कण करबो तमे मना कले मु खाइबी विष खाइबो तो तुम खाइबो ना मु नहीं के आसी ए तमे मना कले मु खाइबी विष पाइबा को हेले परस केबे नुह तमे मना कले मु खाइबी विष पाइबा को हेले मधु परस केबे नुह से कह ए युवा कह ए जौवन ए मन प्राण ए जौवन ए मन प्राण देइछि तुमकु धारा करे मन हसना आसाम पासा गधन आसाम पासा रसिका तेरा साराज करनी राजा मदन करनी राजा सतरे तुम मुंडा को प्रेम भूत जगी गलानी है सतरे मु तुम प्रेम रे पूरा पागल ही जाई ये सतरे मरी जीवी मु तुम जति भल ना पाइले मरी जीव सतरे अरे तुम मरी गले मोर कंटा जीव किछि जीवनी मु मरी गले खाइबा छेना गुड़ा कंटा दिया छेना गुड़ा खाइबे आउ निया ए प्रियंका अरे मु कहनी शास्त्र कहे कौन कहे नारी मात्रे मायाबिनी नारी मात्रे कुहुकिनी हां अरे जते सब माँ भौणी मौसी माने बसुछंती आलु से माने को मु कहूनी अरे कहूची केवल तुमको नारी मात्रे मायाबिनी नारी मात्रे कुहुकिनी नारी माने को प्रेम बुढ़ियारी जाल ठु भी आहुरी सूक्ष्म से जाल रे आम पुरुष माने को छंदी छटपट छटपट करी तुमे नारी माने ही मारी थाओ जानि छो मु सेमिति के झियो न जानि छ ये तुमे केमिति का झियो मु देखिले जानि पारुछि केमिति आले ये प्रियंका कहबी कहना जुबक देखिण प्रेम जाचु काहे की मु सेमिति के न काहे की मु भारी भल हां क्षणक सुखर लोभे आलो जुबती जुबक देखिण प्रेम जाचु काहे की क्षणक सुखर लोभे आलो जुबती मना कले मानु नाउ काहे की हां एठारे चुंबक अछि आसो ये भगवान तुमको एते सुंदर भाବରେ गढ़िछंती हेले सेही जिनिस दे नाहंती कौ जिनिस जहा कि कहंती नारी मानक गहना आभूषण जानिछ कोन जाने न ना आ किछ जाने न खाली प्रेम करबा को धाई आछो नै अले ए प्रियंका कोन लज्जा बोली भगवान तुमको दे नाहंती हां केते लज्जा अछि आउ ए कोन मुखे टिके लाजो नाही ओ मुखे टिके लाजो नाही की
बोले शुणिल अरे दुनिया रे केते सुंदर सुंदर पुआ माने अछंती मु कहिबा माने से मानक मध्यरु जणक बाछि